ኦሪት ዘልደት ምዕራፍ 38። ወእምዝ ወረደ ይሁዳ በእማንቱ መዋዕል እምኀበ አኀዊሁ ወኀደረ ኀበ አሐዱ ዓዶሎማዊ ዘስሙ ኤራስ ወርእየ አሐተ ወለተ አሐዱ ብእሲ ከነናዊ ወስማ ሴዋ። ወነሥኣ ወአውሰባ ወፀንሰት ወወለደት ወልደ ወሰመየቶ ስሞ ኤር። ወፀንሰት ዓዲ ወወለደት ወልደ ወሰመየቶ ስሞ አውናን። ወዓዲ ደገመት ወወለደት ወልደ ወሰመየቶ ስሞ ሴሎም። ወአመ ወለደቶሙ ሀለወት በውስተ ብሔር ዘስሙ ኬሴብ። ወነሥአ ይሁዳ ብእሲተ እንተ ስማ ትዕማር ለኤር በኵሩ። ወኮነ ኤር በኵሩ ለይሁዳ እኩየ በቅድመ እግዚአብሔር ወቀተሎ እግዚአብሔር። ወይቤሎ ይሁዳ ለአውናን ባእ ኀበ ብእሲተ እኁከ ወተሐመዋ ወአቅም ዘርአ ለእኁከ። ወሶበ አእመረ አውናን ከመ ኢኮነ ሎቱ ዘርእ ሶበ ቦአ ኀበ ብእሲተ እኁሁ ይክዑ ዘርአ ዲበ ምድር ከመ ኢየሀብ ዘርአ ለእኁሁ ወእኩየ ኮነ ውእቱኒ ቅድመ እግዚአብሔር እስመ ከመዝ ገብረ ወቀተሎ ሎቱኒ። ወይቤላ ይሁዳ ለትዕማር መርዓቱ ንበሪ መበለተኪ ውስተ ቤተ አቡኪ እስከ ይልህቅ ሴሎም ወልድየ፣ እስመ ይቤ ዮጊ ይመውተኒ ዝኒ ከመ አኀዊሁ። ወሖረት ትዕማር ወነበረት ቤተ አቡሃ። ወሶበ ተፈጸመ መዋዕሊሃ ሞተት ሴዋ ብእሲተ ይሁዳ። ወነጊፎ ላሃ ይሁዳ ዐርገ ኀበ ይቀርጽ አባግዒሁ ውእቱ ወኤራስ ኖላዊሁ ለዓዶሎማዊ ውስተ ቴምናታ። ወአይድዕዋ ለትዕማር መርዓቱ ወይቤልዋ ናሁ ሐሙኪ የዐርግ ውስተ ቴምናታ ይቀርጽ አባግዒሁ። ወኀደገት አልባሲሃ ዘመበለታ ወለብሰት ሞጣሕታ ወተከድነት ወነበረት ውስተ አንቀጽ ዘፍኖተ ቴምናታ እስመ ርእየት ከመ ልህቀ ሴሎም። ወውእቱሰ ኢፈቀደ የሀቦ ኪያሃ ትኩኖ ብእሲተ። ወሶበ ርእያ ይሁዳ አምሰላ ዘማ እስመ ተገልበበት ገጻ ወኢያእመራ። ወተግሕሠ ኀቤሃ እምውስተ ፍኖት ወይቤላ አብእኒ ኀቤኪ እስመ ኢያእመረ ከመ ብእሲተ ወልዱ ይእቲ። ወትቤሎ ምንተ ትሁበኒ እመ ቦእከ ኀቤየ? ወይቤላ እፌኑ ለኪ መሐስአ ጠሊ እምአባግዕየ። ወትቤሎ ሀበኒ አኅዘ እስከ ትፌኑ ሊተ። ወይቤላ ምንተ እሁበኪ አኅዘ? ወትቤሎ ኅልቀተከ ወቆብዐከ ወበትረከ ዘውስተ እዴከ። ወወሀባ ወቦአ ኀቤሃ ወፀንሰት ወተንሥአት ወሖረት ወአንበረት ውእተ አልባሲሃ ወለብሰት አልባሰ መበለታ። ወፈነወ ላቲ ይሁዳ ውእተ መሐስአ ጠሊ ምስለ ኖላዊሁ ዓዶሎማዊ ከመ ይንሣእ አኅዞ እምኀበ ይእቲ ብእሲት ወኢረከባ። ወተስእለ ውእቱ ሰብአ ውእቱ ብሔር ወይቤ አይቴ ይእቲ ዘማ እንተ ነበረት ውስተ ፍኖት? ወይቤልዎ ኢሀለወት ዝየሰ ዘማ። ወገብአ ኀበ ይሁዳ ወይቤሎ ኢረከብክዋ ወሰብአ ውእቱኒ ብሔር ይቤሉኒ ኢሀለወት ዝየሰ ዘማ። ወይቤ ይሁዳ ኅድግዎ ላቲ ከመ ኢይስሐቁ ላዕሌነ። ፈነውኩ አንሰ መሐስአ ወሶበ ኢረከብካሃሰ ኮነ ሊተ። ወእምዝ እምድኅረ ሠለስቱ አውራኅ ዜነውዎ ለይሁዳ ወይቤልዎ ዘመወት ትዕማር መርዓትከ ወናሁ ፀንሰት በዝሙት። ወይቤ ይሁዳ ያውፅእዋ ወያውዕይዋ በእሳት። ወእንዘ ይወስድዋ ለአከት ኀበ ሐሙሃ ወትቤሎ ዝንቱአ ዘመኑአ ወዘአይኑአ ብእሲአ ዝንቱአ ፅንስአ። ወትቤሎ ርእይአ ዘንተአ ቆብዐአ ወዘንተአ በትረአ። ወርእየ ይሁዳ ወይቤ ጸድቀት ትዕማር እምኔየ እስመ ኢወሀብክዋ ሴሎምሃ ወልድየ ወኀደገት ቀቲሎታ እንከ። ወኢደገመ ይሁዳ ቀሪቦታ። ወሶበ ቀርበ ወሊዶታ ናሁ ሀለዉ መንታ በውስተ ከርሣ። ወእምዝ እንዘ ትወልድ አውፅአ አሐዱ እዴሁ ወነሥአት መወልዲት ፈትለ ቀይሐ ወአሰረት ውስተ እዴሁ ወትቤ ዝንቱ ይቀድም ወፂአ። ወሶበ አሰሰለት እዴሃ ናሁ ወፅአ እኁሁ ወትቤ ዕፁብ ውእቱ ወሰመየቶ ስሞ ፋሬስ። ወእምድኅሬሁ ወፅአ እኁሁኒ ዘተአስረ እዴሁ ወሰመየት ስሞ ዛራ።